ܙܝܢܐ ܝܘܣܦ ܬܐܘܡܐ، ܡܠܘܐܐ ܕܝܘܠܦܢ ܚܝ̈ܐ، ܣܕܪܐ 11ܝܐ ܝܘܠܦܢܝܐ، ܕܪܫܐ 10ܝܐ. ܒܫܩܠܚ ܦܣܘܩܐ ܚܕܬܐ ܕܝܠܗ ܦܣܘܩܐ ܕܐܫܬܐ، ܕܝܠܗ ܡܚܟܘܝܐ ܒܣ ܕܒܟܬܝܪܝܐ، ܘܡܐܟ ܕܝܕܥܚ ܒܟܬܝܪܝܐ ܝܠܗ ܒܘܫ ܓܘܪܬܐ ܡܢ ܕvirus، ܣܒܒ ܫܩܝܠܚ virus ܩܡ ܥܕܢܐ ܝܠܗ ܒܘܫ ܙܥܘܪܐ ܡܢ ܒܟܬܝܪܝܐ، ܒܟܬܝܪܝܐ ܝܠܗ ܚܕ ܣܗܡܐ ܒܘܫ ܓܘܪܐ ܡܢ virus. ܦܐ ܓܘ ܕܐܘܐ ܦܣܘܩܐ ܒܫܩܠܚ ܡܢܕܝ ܝܠܗ ܒܟܬܝܪܝܐ، ܡܢܕܝ ܝܠܗ ܪܘܟܒܐ ܕܝܗ، ܡܢܕܝ ܝܠܗ ܚܒܝܫܬܐ ܕܝܗ ܘܡܢ ܡܢܕܝ ܝܠܗ ܡܬܘܪܣܬܐ. ܘܐܬܚ ܡܢܕܝ ܩܕܡܝܐ ܠܐܕܫܢܬܐ ܕܒܟܬܝܪܝܐ. ܐܕܫܢܬܐ ܕܒܟܬܝܪܝܐ. ܒܟܬܝܪܝܐ ܝܠܗ ܝܬܝܪ ܒܪܝܐ ܚܝܐ ܡܢܝܢܐ ܥܠ ܐܪܥܐ، ܝܥܢܝ ܝܠܗ ܝܬܝܪ ܒܪܝܐ ܚܝܐ ܕܐܝܬܠܗ عدد ܪܫ ܐܪܥܐ. فإذا أكثر ܒܪܝܐ ܚܝܐ ܕܝܠܗ ܪܫ ܐܪܥܐ ܡܢܕܝ ܝܠܗ؟ ܝܠܗ ܒܟܬܝܪܝܐ. ܘܗܕܡ̈ܐ ܕܐܗܐ ܡܠܟܘܬܐ ܦܝܫܝ ܡܫܡܗܐ ܒܥܓܪܐ ܘܪܘܟܒܐ ܟܘܪܬܢܝܐ، ܦܫܝܛܐ ܘܛܘܦܣܢܝܐ. ܐܝܬܠܗ ܚܕ ܥܓܪܐ ܦܫܝܛܐ ܘܛܘܦܣܢܝܐ ܘܚܕ ܪܘܟܒܐ ܟܘܪܬܢܝܐ ܗܡ ܦܫܝܛܐ ܘܗܡ ܛܘܦܣܢܝܐ، ܝܥܢܝ ܠܐ ܝܠܗ ܡܢܕܝ معقد. ܡܘܫܚܐ ܒܟܘܪܬܐ ܫܪܘܝܐ ܕܓܪܘܡܐ، ܝܠܗ ܟܘܪܬܐ ܫܪܘܝܐ ܕܓܪܘܡܐ. فإذا ܒܟܬܝܪܝܐ ܝܠܗ ܝܬܝܪ ܡܢܝܢܐ ܕܒܪܝܐ ܚܝܐ ܥܠ ܐܪܥܐ، ܝܥܢܝ أغلبية ܕܒܪܝܐ ܚܝܐ ܝܠܗ ܒܟܬܝܪܝܐ، أغلبية ܕܒܪܝܐ ܚܝܐ ܥܠ ܐܪܥܐ ܝܠܗ ܒܟܬܝܪܝܐ. ܘܐܬܚ ܠܐܕܫܢܬܐ ܕܒܟܬܝܪܝܐ، ܕܐܟܝ ܝܠܗ ܡܐܘܕܫܢ ܠܗ؟ ܐܝܬܠܢ ܬܪܝܢ ܐܕܫ̈ܐ ܡܢ ܒܟܬܝܪܝܐ. ܐܕܫܐ ܩܕܡܝܐ ܝܠܗ ܒܟܬܝܪܝܐ ܫܪܝܪܬܐ، ܘܐܕܫܐ ܕܬܪܝ ܝܠܗ ܒܟܬܝܪܝܐ ܥܬܝܩܬܐ. ܘܐܬܚ ܠܐܕܫܐ ܩܕܡܝܐ ܕܝܠܗ ܡܠܟܘܬܐ ܕܒܟܬܝܪܝܐ ܥܬܝܩܬܐ ܕܝܠܗ ܫܪܚܐ ܒܣ ܕܝܗ. ܫܡܗܐ ܒܟܬܝܪܝܐ ܥܬܝܩܬܐ ܒܡܫܚܐ ܠܐ ܥܝܕܝܐ ܓܘ ܚܠܒܐ ܟܘܪܬܢܝܐ. ܚܕ ܡܢ ܡܝܙ̈ܐ ܕܒܟܬܝܪܝܐ ܥܬܝܩܬܐ ܡܢܕܝ ܝܠܗ؟ ܐܝܬܠܗ ܡܫܚܐ ܠܐ ܥܝܕܝܐ، دهون غير اعتيادية، ܓܘ ܚܠܒܐ ܕܝܗ ܟܘܪܬܢܝܐ. طبعا ܐܝܟܐ ܥܝܫܐ ܒܟܬܝܪܝܐ؟ ܪܘܝܐ ܒܟܬܝܪܝܐ ܥܬܝܩܬܐ ܓܘ ܐܘܩܝܢܘܣܐ ܡܚܕܘܪܝܐ ܡܪܥܝ ܟܢܘܬܐ ܥܫܝܢܐ ܕܩܫܝܘܬܐ. ܝܥܢܝ ܡܛܐ ܥܫܝܢܐ ܕܩܫܝܘܬܐ، ܝܥܢܝ ܡܐܟ ܡܝ̈ܐ ܚܡܝܡ̈ܐ ܪܒܐ ܘܡܝ̈ܐ ܡܠܘܚ̈ܐ وإلى آخره. ܥܝܫܐ ܓܘ ܚܕ ܡܚܕܘܪܐ ܪܒܐ ܩܫܝܐ. طبعا ܐܝܬܠܢ ܡܢ ܟܢܘܫܝܬܐ ܕܒܟܬܝܪܝܐ ܥܬܝܩܬܐ ܡܐ ܕܐܬܐ، ܐܝܬܠܢ ܚܕܟܡܐ ܟܢܘܫܝܬܐ ܕܒܟܬܝܪܝܐ ܥܬܝܩܬܐ. ܚܕ ܡܢ ܟܢܘܫܝܬܐ ܝܠܗ ܒܟܬܝܪܝܐ ܕܡܦܪܐ ܗܘܦܐ ܕܡܝܬܢ. ܒܟܬܝܪܝܐ ܕܡܦܪܐ ܗܘܦܐ ܕܡܝܬܢ. ܝܠܗ ܐܝܐ ܒܟܬܝܪܝܐ ܕܡܦܪܐ ܠܗ ܗܘܦܐ ܕܡܝܬܢ ܡܢ ܗܝܕܪܘܓܝܢ ܘܬܪܝܢ ܐܘܬ ܐܘܟܣܝܕ ܕܟܪܒܘܢ. ܟܐ ܡܦܠܚܐ ܗܝܕܪܘܓܝܢ ܘܬܪܝܢ ܐܘܬ ܐܘܟܣܝܕ ܕܟܪܒܘܢ ܡܘܚܕܕܐ ܩܕ ܡܦܪܝܐ ܠܢ ܗܘܦܐ ܕܡܝܬܢ. ܐܦ ܡܨܝܢܬܐ ܝܠܗ ܐܝܬܘܬܐ ܓܘ ܡܥܝܐ ܕܒܪܢܫܐ ܘܡܥܝܐ ܕܚܝܘܬܐ ܐܝܟ ܬܒܝܪܬܐ. طبعا ܐܝܐ موجودة ܝܠܗ ܓܘ ܡܥܝܐ ܕܒܪܢܫܐ ܘܡܥܝܐ ܕܚܝܘܬܐ ܐܝܟ ܬܒܝܪܬܐ. ܘܐܝܐ نوع ܒܟܬܝܪܝܐ ܝܠܗ ܡܚܒܢܐ ܠܡܠܚܘܬܐ ܥܠܝܬܐ. ܐܝܬ نوعية ܐܚܪܬܐ ܡܢ ܒܟܬܝܪܝܐ ܝܠܗ ܒܟܬܝܪܝܐ ܡܚܒܢܐ ܠܡܠܚܘܬܐ ܥܠܝܬܐ، ܝܠܗ ܒܟܬܝܪܝܐ ܥܬܝܩܬܐ ܚܝܐ ܓܘ ܐܘܩܝܢܘܣܐ ܡܚܕܘܪܝܐ ܡܪ ܕܪܓܐ ܕܩܢܛܪܢܬܐ ܡܠܚܝܬܐ ܥܠܝܬܐ ܪܒܐ. ܝܥܢܝ ܐܝܬܠܢ ܐܝܐ نوع ܐܚܪܬܐ ܡܢ ܒܟܬܝܪܝܐ ܟܐ ܩܒܠܐ ܡܠܚܘܬܐ، ܟܐ ܥܝܫܐ ܓܘ ܕܘܟܢ̈ܐ ܡܠܘܚ̈ܐ ܪܒܐ. ܐܝܬܠܢ ܐܕܫܐ ܐܚܪܬܐ، طبعا ܐܝܐ ܒܟܬܝܪܝܐ ܟܐ ܡܦܠܚܐ ATP، ܟܐ ܡܦܠܚܐ ܡܠܚܐ ܠܡܦܪܝܬܐ ܕATP. ܐܝܐ ܒܟܬܝܪܝܐ ܡܚܒܢܬܐ ܠܡܠܚܘܬܐ ܟܐ ܡܦܠܚܐ ܡܠܚܐ ܠܡܦܪܝܬܐ ܕATP. ܐܝܬܠܢ ܚܕ ܐܕܫܐ ܐܚܪܬܐ ܡܢ ܒܟܬܝܪܝܐ ܝܠܗ ܒܟܬܝܪܝܐ ܡܚܒܢܐ ܠܕܪܓܐ ܕܚܡܝܡܘܬܐ ܥܠܝܬܐ. ܝܠܗ ܒܟܬܝܪܝܐ ܡܚܒܢܐ ܠܕܪܓܐ ܕܚܡܝܡܘܬܐ ܥܠܝܬܐ. ܝܠܗ ܚܕ ܐܕܫܐ ܡܢ ܒܟܬܝܪܝܐ ܘأيضا ܚܡܘܨܐ ܥܠܝܐ، ܝܥܢܝ لازم ܗܘܐ ܕܪܓܐ ܕܚܡܝܡܘܬܐ ܥܠܝܬܐ ܘܚܡܘܨܐ ܥܠܝܐ. ܐܢܝ ܝܠܗ ܟܢܘܫܬܐ ܬܠܝܬܝܬܐ ܡܢ ܒܟܬܝܪܝܐ ܥܬܝܩܬܐ. ܐܝܟܐ ܚܝܐ؟ ܚܝܐ ܓܘ ܐܘܩܝܢܘܣܐ ܡܚܕܘܪܝܐ ܡܪ ܚܡܘܨܘܬܐ ܥܠܝܬܐ ܘܕܪܓܐ ܕܚܡܝܡܘܬܐ ܥܫܝܢܐ ܕܪܡܘܬܐ. ܐܝܟ ܢܘܥ̈ܐ ܚܡܝܡ̈ܐ ܘܡܛܝܐ ܠ110 ܕܪ̈ܓܐ ܡܝ̈ܐ. ܡܛܝܐ ܠ110 ܕܪ̈ܓܐ ܡܝ̈ܐ ܕܪܓܐ ܕܚܡܝܡܘܬܐ ܕܝܗ. ܘܪܩܡܐ ܗܝܕܪܘܓܝܢܝܐ ܝܠܗ ܒܘܫ ܒܨܘܪܐ ܡܢ ܪܩܡܐ ܬܪܝ، ܩܝܠܢ ܗܘܚ ܡܪܐ ܠܗ ܚܡܘܨܐ ܥܠܝܐ. ܝܥܢܝ لازم ܗܘܐ ܪܩܡܐ ܕܝܗ ܗܝܕܪܘܓܝܢܝܐ ܒܨܘܪܐ ܪܒܐ، ܦܐ ܝܠܗ ܒܘܫ ܒܨܘܪܐ ܡܢ ܬܪܝ، فإذا ܝܠܗ ܚܡܘܨܐ ܥܠܝܐ ܘܝܠܗ ܕܪܓܐ ܕܚܡܝܡܘܬܐ ܥܠܝܬܐ. ܐܝܐ ܝܗܘܐ ܟܢܘܫܬܐ ܐܚܪܬܐ ܡܢ ܒܟܬܝܪܝܐ. ܘܐܬܚ ܠܡܠܟܘܬܐ ܕܒܟܬܝܪܝܐ ܫܪܝܪܬܐ ܕܝܠܗ ܐܕܫܐ ܕܬܪܝ ܡܢ ܒܟܬܝܪܝܐ، ܐܡܝܪܢ ܐܝܬܠܢ ܥܬܝܩܬܐ ܘܐܝܬܠܢ ܫܪܝܪܬܐ. ܘܐܬܚ ܠܒܟܬܝܪܝܐ ܫܪܝܪܬܐ. ܒܟܬܝܪܝܐ ܫܪܝܪܬܐ ܬܪܣܝ ܡܢܗ ܣܘܓܐ ܕܒܟܬܝܪܝܐ، أغلبية ܕܒܟܬܝܪܝܐ ܬܪܣܝ ܡܢ ܒܟܬܝܪܝܐ ܫܪܝܪܬܐ. ܘܝܠܗ ܡܪܥܐ ܐܣܟܡܐ ܡܥܓܪܐ ܣܓܝܐܐ، ܐܝܒܗ ܪܒܐ أشكال، ܪܒܐ أحجام ܐܝܒܗ، ܘܪܒܐ أشكال ܐܝܒܗ، أشكال ܕܝܗ ܝܠܗ مختلفة، ܘܡܪܥܐ ܕܝܠܝܬ̈ܐ ܟܝܡܝܝ̈ܐ ܚܝܘܬܢܝ̈ܐ ܘܝܪܬܘܬܢܝ̈ܐ ܡܫܚܠܦ̈ܐ. ܐܝܬܠܗ ܕܝܠܝܬ̈ܐ ܟܝܡܝܝ̈ܐ ܪܒܐ ܚܝܘܬܢܝ̈ܐ ܘܝܪܬܘܬܢܝ̈ܐ ܡܫܚܠܦ̈ܐ. ܫܡܗܐ ܒܟܬܝܪܝܐ ܫܪܝܪܬܐ ܡܪܥܐ ܐܣܟܡܐ ܩܝܨܝܐ، ܒܟܬܝܪܝܐ ܩܠܘܝܬܐ. ܒܟܬܝܪܝܐ ܫܪܝܪܬܐ ܡܪܥܐ ܐܣܟܡܐ ܩܝܨܝܐ، ܐܝܐ ܚܕ نوع ܡܢ ܒܟܬܝܪܝܐ ܐܝܬܠܗ ܐܣܟܡܐ ܩܝܨܝܐ، ܝܠܗ ܫܡܐ ܕܝܗ ܒܟܬܝܪܝܐ ܩܠܘܝܬܐ. ܫܡܐ ܕܝܗ ܝܠܗ ܒܟܬܝܪܝܐ ܩܠܘܝܬܐ. ܕܐܟܝ ܗܘܝܐ؟ ܒܐܣܟܡܐ ܕܩܝܨܐ. ܘܒܟܬܝܪܝܐ ܫܪܝܪܬܐ ܡܪܥܐ ܐܣܟܡܐ ܓܘܬܢܝܐ ܩܪܝܐ ܒܟܬܝܪܝܐ ܓܘܬܢܝܬܐ. ܡܐܟ ملاحظة ܠܐܟܐ، ܟܠ ܐܟܫܐ ܕܒܟܬܝܪܝܐ ܝܠܗ ܫܩܠܐ ܫܡܐ ܕܝܗ. ܐܝܐ ܪܒܐ مهم ܝܠܗ، ܟܠ ܐܟܫܐ ܕܒܟܬܝܪܝܐ ܝܠܗ ܫܩܠܐ ܡܐܟ ܫܡܐ ܕܝܗ. ܘܒܟܬܝܪܝܐ ܫܪܝܪܬܐ ܡܪܥܐ ܐܣܟܡܐ ܚܠܙܘܢܝܐ ܫܡܗܐ ܒܟܬܝܪܝܐ ܐܘܦܢܝܬܐ ܝܢ ܚܠܙܘܢܝܬܐ. ܥܕܢܐ ܕܡܛܟܣܐ ܒܟܬܝܪܝܐ ܓܘܬܢܝܬܐ ܥܠ ܐܣܟܡܐ ܕܪܣܩܬܐ ܩܪܝܐ ܒܟܬܝܪܝܐ ܓܘܬܢܝܬܐ ܪܣܩܬܢܝܬܐ. ܘܐܝܡܢ ܕܦܝܫܐ ܟܬܠܐ ܩܪܝܐ ܒܟܬܝܪܝܐ ܥܢܩܘܕܝܬܐ. ܘܡܨܝܢܬܐ ܝܠܗ ܦܠܓܬܐ ܕܒܟܬܝܪܝܐ ܫܪܝܪܬܐ ܠ12 ܣܕܪ̈ܐ ܡܫܚܠܦ̈ܐ. ܒܬܪ ܡܐ ܫܩܠܢ أنواع ܕܒܟܬܝܪܝܐ، ܒܟܬܝܪܝܐ ܫܪܝܪܬܐ، ܚܙܐ ܠܢ ܟܠ ܚܕ ܡܢܝܗܝ نوع ܕܝܗ ܝܠܗ ܡܐܟ شكل ܕܝܗ، شكل ܕܝܗ ܝܠܗ ܡܐܟ ܫܡܐ ܕܝܗ. فإذا ܒܬܪ ܡܐ ܚܙܐ ܠܢ ܐܢ أنواع ܕܒܟܬܝܪܝܐ ܒܐܬܚ ܟܡܐ ܣܕܪ̈ܐ ܝܠܗ ܚܒܘܫܬܐ ܐܝܐ ܒܟܬܝܪܝܐ؟ ܝܠܗ ܓܘ 12 ܣܕܪ̈ܐ ܡܫܚܠܦ̈ܐ. ܐܝܐ ܒܟܬܝܪܝܐ ܝܠܗ ܡܐܘܕܫܢܬܐ ܠ12 ܣܕܪ̈ܐ ܡܫܚܠܦ̈ܐ. ܒܐܬܚ ܐܠ ܕܓܘܢܢܬܐ ܒܨܒܥܐ ܕܓܪܡ. ܓܘܢܢܬܐ ܒܨܒܥܐ ܕܓܪܡ. ممكن ܐܕܫܢܬܐ ܕܨܘܒܥܐ ܕܒܟܬܝܪܝܐ ܫܪܝܪܬܐ ܓܘ ܬܪܝܢ ܝܗܠ̈ܐ. ܐܚܢܝ ܫܩܠܢ ܩܕܡ ܥܕܢܐ ܓܘ ܐܕܫܢܬܐ ܕܠܝܢܝܘܣ ܐܡܝܪܢ ܐܝܬܠܢ ܣܕܪܐ ܘܐܝܬܠܢ ܝܗܠܐ ܘܐܝܬܠܢ ܪܒܐ ܡܢܕܝܢ̈ܐ، ܠܐ؟ ܐܝܬܠܢ تسلسل هرمي ܕܣܕܪܐ ܘܝܗܠܐ وإلى آخره. فإذا ܠܐܟܐ ممكن ܐܕܫܢܬܐ ܕܨܘܒܥܐ ܕܒܟܬܝܪܝܐ ܫܪܝܪܬܐ، ܐܢܝ ܐܕܫܐ ܕܒܟܬܝܪܝܐ ܝܠܗ ܫܪܝܪܬܐ. ܟܡܐ ܝܗܠ̈ܐ ܡܐܕܫܢܚ ܠܗ؟ ܠܬܪܝܢ ܝܗܠ̈ܐ. ܠܦܘܬ ܩܒܠܬܝܗܝ ܠܬܩܝܢܘܬܐ ܒܘܟܪܢܝܬܐ ܩܪܝܐ ܓܘܢܢܬܐ ܒܨܒܥܐ ܕܓܪܡ. طبعا ܐܝܐ ܝܗܠ̈ܐ ܕܒܟܬܝܪܝܐ ܕܝܘܚ ܡܩܣܘܡܐ ܠܗ ܐܠܗ ܕܝܗ، ܝܠܗ ܩܪܝܐ ܫܡܐ ܕܝܗ ܓܘܢܢܬܐ ܒܨܒܥܐ ܕܓܪܡ. ܬܡܐ ܐܝܬܠܢ ܐܝܟ ܕܡܒܝܘܢܐ ܝܠܗ ܓܘ ܐܣܟܡܐ ܕ6.3، ܨܒܥܝ ܒܟܬܝܪܝܐ ܣܝܘܡܐ ܠܨܒܥܐ ܕܓܪܡ ܒܨܒܥܐ ܕܓܪܡ، ܘܡܒܝܢܐ ܒܓܘܢܐ ܒܢܦܫܝܐ ܬܚܘܬ ܡܪܘܪܘܢܐ. منتبه، ܐܟܐ فرق بين ܒܟܬܝܪܝܐ ܣܝܘܡܬܐ ܠܨܒܥܐ ܕܓܪܡ ܘܒܟܬܝܪܝܐ ܓܠܘܣܬܐ ܠܨܒܥܐ ܕܓܪܡ. ܡܨܚ ܡܬܒܚ سؤال ܠܐܟܐ، ܒܚܢ بين ܒܟܬܝܪܝܐ ܣܝܘܡܬܐ ܠܨܒܥܐ ܕܓܪܡ، ܒܟܬܝܪܝܐ ܓܠܘܣܬܐ ܠܨܒܥܐ ܕܓܪܡ. ܬܡܐ ܒܐܡܪܚ ܨܒܥܐ ܒܟܬܝܪܝܐ ܣܝܘܡܬܐ ܠܨܒܥܐ ܕܓܪܡ ܒܨܒܥܐ ܕܓܪܡ ܓܘܢܐ ܒܢܦܫܝܐ. ܐܝܓܗ ܕܡܬܒܚ ܠܗ ܓܘ مجهر، ܟܐ ܡܒܝܢܐ ܒܓܘܢܐ ܒܢܦܫܝܐ. ܐܠܐ ܒܟܬܝܪܝܐ ܓܠܘܣܬܐ ܠܨܒܥܐ ܕܓܪܡ، ܠܘܢ ܕܝܗ ܠܐ ܗܘܐ ܒܢܦܫܝܐ، ܐܠܐ ܗܘܝܐ ܐܣܟܡܐ ܕܓܘܢܐ ܘܪܕܝܐ ܕܓܘܢܐ. ܝܥܢܝ ܐܝܬ فرق. ܣܝܘܡܬܐ ܟܐ ܗܘܝܐ بنفسجي، ܘܓܠܘܣܬܐ ܟܐ ܗܘܝܐ وردي. ܟܠ ܣܝܘܡܬܐ ܝܠܗ بنفسجي ܠܘܢ ܕܝܗ، ܟܠ ܓܠܘܣܬܐ ܝܠܗ وردي. فإذا ܣܝܘܡܬܐ ܠܨܒܥܐ ܕܓܪܡ ܝܠܗ بنفسجي، ܘܓܠܘܣܬܐ ܠܨܒܥܐ ܕܓܪܡ ܝܠܗ وردي. ܐܝܐ ܚܕ ܡܢ فروقات. ܘܚܠܦܐ ܒܟܬܝܪܝܐ ܣܝܘܡܬܐ ܠܨܒܥܐ ܕܓܪܡ، ܒܟܬܝܪܝܐ ܓܠܘܣܬܐ ܠܨܒܥܐ ܕܓܪܡ، ܡܢ ܓܒܐ ܕܪܓܫܬܢܝܘܬܐ ܠܕܪܡܢ̈ܐ ܕܪܩܘܒܠܝ̈ܐ ܠܒܟܬܝܪܝܐ، ܝܥܢܝ حساسية ܕܕܪܡܢ̈ܐ ܠܒܟܬܝܪܝܐ. ܐܝܓܗ ܕܥܒܪܐ ܒܟܬܝܪܝܐ ܓܘ جسم ܕܝܗ ܫܩܠܝ ܕܪܡܢܐ، ܟܠܝܬܐ ܝܠܗ الحساسية، ܗܡ مختلفة ܒܟܬܝܪܝܐ ܣܝܘܡܬܐ ܠܨܒܥܐ ܕܓܪܡ ܘܓܠܘܣܬܐ ܠܨܒܥܐ ܕܓܪܡ. ܘܡܦܪܝܬܐ ܕܗܘܠܐ ܣܡܢ̈ܐ ܡܫܚܠܦ̈ܐ ܘܦܥܠܢܘܬܐ ܒܨܘܪܬܐ ܡܫܚܠܦܐ ܥܡ ܗܘܠܐ ܕܡܕܟܝܬܐ. ܠܐܢܝ ܥܠܬ̈ܐ ܨܒܥܐ ܕܓܪܡ ܝܗܘܐ ܡܘܬܪܢܐ ܓܘ ܬܚܒܬܐ ܕܒܟܬܝܪܝܐ ܘܐܕܫܢܬܐ. فإذا ܡܢܝ ܝܠܗ ܡܘܬܪܢܐ ܓܘ ܬܚܒܬܐ ܕܐܕܫܐ ܕܒܟܬܝܪܝܐ؟ ܨܒܥܐ ܕܓܪܡ. ܐܢ ܐܬܐ ܠܢ ܦܚܢ ܒܝܢ ܒܟܬܝܪܝܐ ܣܝܘܡܬܐ ܘܓܠܘܣܬܐ، ܡܨܚ ܝܗܒܚ ܐܢܝ ܦܘܪܫܘܢܝܐ ܕܝܠܗ ܒܝܢܬܝܗܝ. ܡܢܝ ܡܚܕܕ ܠܗ ܐܕܫܝܗܝ؟ ܡܢܝ ܡܚܕܕ ܠܗ ܐܘܐ ܦܘܪܫܘܢܝܐ؟ ܡܚܕܕ ܠܗ ܨܒܥܐ ܕܓܪܡ. ܐܝܬܠܢ ܣܘܟܐ ܕܒܟܬܝܪܝܐ ܝܪܘܩܬܐ ܡܙܪܩܐ. ܣܘܟܐ ܕܒܟܬܝܪܝܐ ܝܪܘܩܬܐ ܡܙܪܩܐ، ܝܥܢܝ ܡܢ ܫܡܐ ܕܝܗ ܡܢܕܝ ܝܠܗ؟ ܝܠܗ ܝܪܘܩܬܐ ܘܝܠܗ ܙܪܩܐ. ܝܠܗܝ ܒܪܝܐ ܩܝܡܐ ܒܒܢܝܢܐ ܒܗܪܝܐ ܡܢܝܫܐ ܕܡܦܪܝܬܐ ܕܗܘܠܐ ܕكربوهيدرات ܘܕܦܪܝܬܐ ܕأكسجين. ܡܐ ܐܝܬܠܗܝ؟ ܐܝܬܠܗܝ ܒܢܝܢܐ ܒܗܪܝܐ، ܡܦܪܝܬܐ ܕكربوهيدرات، ܡܦܪܝܬܐ ܕܡܪܟܒܐ ܗܕܡܝܐ ܘܡܦܪܝܬܐ ܕأكسجين. ܘܟܪܚ ܒܐܗܐ ܒܟܬܝܪܝܐ ܗܘܠܐ ܕܡܝܢܐ ܒجيلاتين. ܬܡܐ ܒܐܝܐ ܒܟܬܝܪܝܐ ܝܪܘܩܢ ܙܪܩܐ، ܟܐ ܟܪܚ ܒܕܝܗ ܩܐ ܗܘܠܐ ܕܡܝܢܐ ܒجيلاتين. ܣܘܓܐܝܬ ܡܐ ܕܟܦܫܐ ܥܠ ܨܘܪܬܐ ܕܡܫܥܡܪܬܐ، ܪܒܐ ܓܗ̈ܐ ܗܘܝܐ ܒܐܣܟܡܐ ܕمستعمرات. ܚܕܟܡܐ ܒܟܬܝܪܝܐ ܝܪܘܩܢ ܙܪܩܐ ܪܘܝ ܥܠ ܨܘܪܬܐ ܕܫܫܠܝܬ̈ܐ، ܚܕܟܡܐ ܡܢ ܐܢܝ ܫܫܠܝܬ̈ܐ ܡܬܕܝܠܢ̈ܐ ܘܩܠܝ ܣܪܣܘܠܝܬ̈ܐ ܡܫܚܠܦ̈ܐ. ܚܕܟܡܐ ܡܢ ܐܢܫ̈ܐ ܕܒܟܬܝܪܝܐ ܝܪܘܩܬܐ ܙܪܩܐ ܟܐ ܪܘܝܐ ܥܠ ܐܣܟܡܐ ܕܫܫܠܝܬ̈ܐ، ܝܥܢܝ ܗܘܝܐ ܒܐܣܟܡܐ ܕسلسلة، ܟܐ ܪܘܝܐ ܒܐܣܟܡܐ ܕسلسلة. ܘܚܒܫܐ ܥܠ ܐܢܙܝܡܐ ܠܣܬܬܐ ܕنيتروجين ܐܪܥܝܐ ܒܐܣܟܡܐ ܡܨܝܢܬܐ ܝܠܗ ܠܝܥܝܬܐ ܡܢ ܡܦܠܚܬܐ. ܬܡܐ ܐܝܬܠܗܢ ܚܕ ܡܝܙܐ، ܐܢ ܒܟܬܝܪܝܐ ܝܪܘܩܢ ܙܪܩܐ، ܟܐ ܡܣܬܬܝ نيتروجين ܓܘ ܗܘܐ. ܟܐ ܡܣܬܬܝ نيتروجين ܓܘ ܗܘܐ ܒܚܕ طريقة ܕܡܨܝ ܝܥܝܬܐ ܡܢ ܡܦܠܚܬܐ. فإذن ܣܘܟܐ ܕܒܟܬܝܪܝܐ ܝܪܘܩܢ ܙܪܩܐ ܟܐ ܩܝܡܝ ܒܣܬܬܐ ܕنيتروجين ܓܘ ܗܘܐ ܬܕ ܡܨܝ ܝܥܝܬܐ ܡܢ ܡܦܠܚܬܐ. ܒܐܬܚ ܐܠ ܣܘܟܐ ܕspirochetes، ܝܠܗ ܚܕ ܣܘܟܐ ܐܚܪܢܐ ܡܢ ܣܘܟܐ ܕܒܟܬܝܪܝܐ. ܚܝܐ spirochetes ܫܠܬ ܒܝܬܐ ܡܢ ܚܕܕܐ، ܝܥܢܝ ܡܐ ܫܠܬ ܒܝܬܐ؟ ܝܥܢܝ ܟܠ ܚܕ ܡܢܝܗܝ ܝܠܗ ܒܓܢܐ ܕܝܗ، ܟܠ ܚܕ ܡܢܝܗܝ ܝܠܗ مستقلة ܡܢ ܕܗܝ ܐܚܪܬܐ. ܒܐܘܪܚܐ ܕܡܬܟܦܠܢܘܬܐ ܘܒܐܘܪܚܐ ܕܡܬܛܦܠܢܘܬܐ، ܝܥܢܝ ܝܠܗ ܒܐܘܪܚܐ ܕاعتمادية، اتكالية. ܟܠ ܚܕ ܡܢܝܗܝ ܥܝܫܐ مستقلة عن ܕܗܝ ܐܚܪܬܐ، ܒܣ ܝܠܗ اتكالية بنفس الوقت. ܝܥܢܝ ܝܠܗ استقلالية ܡܢ ܚܕܕܐ، ܒܣ ܝܠܗ اتكالية ܠܐܢܫ̈ܐ ܐܚܪ̈ܢܐ ܡܢ ܒܟܬܝܪܝܐ. ܐܘܐ ܝܠܗ ܐܢܫ̈ܐ ܕܒܟܬܝܪܝܐ ܐܘ ܣܘܟܐ ܕspirochetes ܕܝܠܗ ܕܒܟܬܝܪܝܐ. ܒܐܬܚ ܠܣܘܟܐ ܕܒܟܬܝܪܝܐ ܣܝܘܡܬܐ ܠܨܒܥܐ ܕܓܪܡ. ܐܚܢܝ ܫܩܠܢ ܒܟܬܝܪܝܐ ܣܝܘܡܬܐ ܘܓܠܘܣܬܐ ܠܨܒܥܐ ܕܓܪܡ. ܕܐ ܒܫܩܠܚ ܒܟܬܝܪܝܐ ܣܝܘܡܬܐ ܠܨܒܥܐ ܕܓܪܡ، ܡܢ ܕܝܠܗ مخصصات ܕܝܗ ܘܡܢ ܕܝܠܗ ܕܝܠܝܬ̈ܐ ܕܝܗ وإلى آخره. ܚܒܫܝ ܗܕܡ̈ܐ ܕܐܗܐ ܣܘܟܐ، ܕܪܣܘ ܠܗ ܟܣܠܝܟܘܢ، ܚܒܫܝ ܗܕܡ̈ܐ ܕܐܗܐ ܣܘܟܐ ܥܠ ܐܢܫ̈ܐ ܡܢ ܒܟܬܝܪܝܐ ܓܘܬܢܝܬܐ ܪܣܘܩܬܢܝܬܐ. ܐܢܝ ܐܢܫ̈ܐ ܕܒܟܬܝܪܝܐ ܝܠܗ ܓܘܬܢܝ̈ܐ ܪܣܘܩܬܢܝ̈ܐ. ܘܝܠܗ ܒܟܬܝܪܝܐ ܥܠ ܨܘܪܬܐ ܕܫܫܠܬܐ ܡܢ ܓܘܬܬܐ، ܟܐ ܡܒܪܝ ܠܗܘܬܐ ܓܘ ܓܓܪܬܐ. ܐܝܐ ܒܟܬܝܪܝܐ، ܐܝܐ ܐܢܫ̈ܐ ܕܒܟܬܝܪܝܐ ܕܝܠܗ ܒܐܣܟܡܐ ܕܪܣܘܩܬܐ، ܟܐ ܡܒܪܝܐ ܠܗܘܬܐ ܓܘ ܓܓܪܬܐ، ܝܥܢܝ ܡܒܪܝܐ التهاب ܓܘ حنجرة. ܐܝܓܗ ܕܟܐ ܥܒܪܐ ܐܝܐ ܒܟܬܝܪܝܐ ܓܘܝܐ ܕحنجرة، ܟܐ ܡܥܒܕܐ التهاب ܝܢ ܠܗܘܬܐ ܓܘ ܓܓܪܬܐ. ܫܚܠܦܐ ܚܠܒܐ ܠܡܣܬܐ ܐܝܡܢ ܕܪܘܝ ܓܘ ܚܠܒܐ ܒܟܬܝܪܝܐ ܩܠܘܝܐ ܡܬܚܒܐ. ܐܦ ܚܕ ܡܝܙܐ ܐܚܪܬܐ، ܒܟܬܝܪܝܐ ܣܝܘܡܬܐ ܠܨܒܥܐ ܕܓܪܡ ܟܐ ܡܫܚܠܦܐ ܚܠܝܐ ܠܡܣܬܐ. ܘܐܝܬ ܒܟܬܝܪܝܐ ܓܠܘܣܬܐ ܠܨܒܥܐ ܕܓܪܡ ܓܘ ܚܠܝܠܘܬܐ ܕܦܘܡܐ ܘܓܘ ܡܥܝܐ. ܐܝܬܠܢ ܒܟܬܝܪܝܐ ܓܠܘܣܬܐ ܠܨܒܥܐ ܕܓܪܡ، لازم ܡܢܬܒܚ ܐܢ ܝܠܗ ܣܝܘܡܬܐ ܐܢ ܝܠܗ ܓܠܘܣܬܐ. ܐܝܟܐ ܐܝܬܠܢ ܓܠܘܣܬܐ ܠܨܒܥܐ ܕܓܪܡ؟ ܝܠܗ ܓܘ ܚܠܝܠܘܬܐ ܕܦܘܡܐ، ܓܘ سقف ܕܦܘܡܐ، ܘܓܘ أمعاء ܗܡ ܐܝܬܠܢ ܒܟܬܝܪܝܐ. ܘܐܝܬܠܢ ܚܕ ܐܢܫ̈ܐ ܡܢ ܒܟܬܝܪܝܐ ܐܚܪܢܐ ܕܝܠܗ lactobacilli، ܝܠܗ ܩܠܘܝܐ ܕܐܣܟܡܐ ܘܣܝܘܡܐ ܠܨܒܥܐ ܕܓܪܡ ܗܘܐ ܥܠ ܟܟ̈ܐ. ܐܘ ܐܢܫ̈ܐ ܕܒܟܬܝܪܝܐ ܕlactobacilli ܝܠܗ ܩܠܘܝܐ ܕܐܣܟܡܐ ܘܣܝܘܡܐ ܠܨܒܥܐ ܕܓܪܡ. ܐܝܟܐ ܝܗܘܐ موجود؟ ܝܗܘܐ ܥܠ ܟܟ̈ܐ. ܦܐܫ ܝܕܝܥܐ ܒܥܠܬܐ ܓܘ ܚܪܒܬܐ ܕܟܟ̈ܐ، ܥܒܪ ܡܐ ܕܪܦܐ ܠܗ ܡܢ ܚܡܘܨܐ، ܟܐ ܡܚܪܘ ܠܗ ܟܟ̈ܐ ܒܥܠܬܐ ܕܡܪܦܝܬܐ ܕܝܗ ܚܡܘܨܐ. ܘܐܝܬܠܢ ܐܢܫ̈ܐ ܕܒܟܬܝܪܝܐ ܐܚܪܢܐ ܝܠܗ actinomycetes، ܝܠܗ actinomycetes، ܒܟܬܝܪܝܐ ܕactinomycetes، ܡܬܪܣܐ ܓܪܐ ܡܬܦܥܘܢܐ ܘܪܘܝܐ ܓܘ ܥܦܪܐ. ܘܡܦܪܐ ܪܒܐ ܡܢ ܕܪܩܘܒܠܝ̈ܐ ܚܝܘܬܢܝ̈ܐ، ܡܟܠܝ ܪܘܝܬܐ ܕܒܪܝܐ ܚܝܐ ܡܪܘܪܘܢܐ ܐܚܪܢܐ ܐܘ ܩܛܠܝ ܠܗܝ. ܝܥܢܝ ܐܘ ܐܢܫ̈ܐ ܡܢ ܒܟܬܝܪܝܐ ܡܬܪܣ ܕܪܩܘܒܠܝ̈ܐ ܚܝܘܬܢܝ̈ܐ ܠܩܛܠܬܐ ܕܐܢܫ̈ܐ ܐܚܪ̈ܢܐ ܕܨܦܚ ܠܟܒܪܬܐ. فإذن ܐܘ ܐܢܫ̈ܐ ܐܚܪ̈ܢܐ ܡܢ ܒܟܬܝܪܝܐ ܕactinomycetes ܟܐ ܡܦܪܐ، ܐܘ ܟܐ ܥܝܫ ܓܘ ܥܦܪܐ ܘܟܐ ܡܦܪܐ ܪܒܐ ܡܢ ܕܪܩܘܒܠܝ̈ܐ ܚܝܘܬܢܝ̈ܐ. ܦܡܛܘ ܚܦܨܚ ܠܗ ܟܠ ܣܗܡܐ ܡܢܝܗܝ، لازم ܚܦܨܚ ܡܛܘ ܝܠܗ ܘܡܐ ܡܦܪܐ ܬܕ ܠܐ ܓܠܛܚ ܒܝܢܬܝܗܝ. ܐܝܬܠܢ ܣܗܡܐ ܕproteobacteria، ܣܗܡܐ ܕproteobacteria، طبعا ܣܗܡܐ ܕProteobacteria ܝܠܗ ܣܘܟܐ ܒܘܫ ܓܘܪܐ ܘܝܬܝܪ ܙܢܢܝܘܬܐ ܓܘ ܥܠܡܐ ܕܒܟܬܝܪܝܐ. فإذا ܐܝܢܝ ܝܠܗ ܗܘ ܣܘܟܐ ܒܘܫ ܓܘܪܐ ܓܘ ܒܟܬܝܪܝܐ؟ طبعا ܓܘ ܒܟܬܝܪܝܐ، ܠܐ ܓܘ ܒܪ̈ܝܐ ܚܝ̈ܐ. ܣܘܟܐ ܕܒܟܬܝܪܝܐ ܒܘܫ ܓܘܪܐ ܘܒܘܫ ܐܝܬ ܒܗ أنواع ܓܘ ܥܠܡܐ ܕܒܟܬܝܪܝܐ ܝܠܗ ܣܘܟܐ ܕProteobacteria. ܒܟܬܝܪܝܐ ܡܥܝܝܬܐ، ܐܝܬܠܢ ܒܟܬܝܪܝܐ ܡܥܝܝܬܐ ܡܢ ܛܘܦܣܐ ܕܝܗ ܝܠܗ E. coli. ܛܘܦܣܐ ܕܒܟܬܝܪܝܐ ܡܥܝܝܬܐ ܝܠܗ E. coli، ܘܡܢ ܫܡܐ ܕܝܗ ܝܠܗ ܡܥܝܝܬܐ، ܟܐ ܚܝܐ ܓܘ ܡܥܝܐ ܕܒܪܢܫܐ ܟܕ ܡܦܪܐ vitamin K، ܡܥܕܪܐ ܐܢܙܝܡܐ ܥܠ ܥܡܠܝܬܐ ܕܓܪܣܬܐ. فإذا ܫܘܠܐ ܕܝܗ ܝܠܗ ܥܝܫܐ، ܐܝܐ ܒܟܬܝܪܝܐ ܡܥܝܝܬܐ، ܥܝܫܐ ܓܘ ܡܥܝܐ ܕܒܪܢܫܐ، ܘܡܣܥܕܐ ܥܠ ܡܦܪܝܬܐ ܕvitamin K، ܘܡܣܥܕܐ ܥܠ ܡܦܪܝܬܐ ܕܚܕܟܡܐ ܐܢܙܝܡܐ ܡܗܝܪ̈ܐ ܓܘ ܥܡܠܝܬܐ ܕܓܪܣܬܐ ܕܬܘܪܣܝܐ. ܘܐܝܬ ܐܟܫܐ ܐܚܪܢܐ ܒܟܬܝܪܝܐ ܕܡܥܝܐ ܐܝܟ سالمونيلا، ܡܫܬܐܠܢܐ ܥܠ ܪܒܐ ܡܢ ܐܝܟܢܝܘܬܐ ܕܣܡܢܬܐ ܬܘܪܣܝܬܐ. ܐܝܐ ܝܠܗ ܐܟܫܐ ܐܚܪܬܐ ܡܢ ܒܟܬܝܪܝܐ ܕܝܠܗ ܒܟܬܝܪܝܐ ܕسالمونيلا، ܝܠܗ مسؤولة ܠܪܒܐ ܡܢ سموم غذائية. ܒܟܬܝܪܝܐ ܝܬܝܬܐ ܕܬܪܣܝܬܐ ܟܝܡܝܬܐ. ܐܝܬܠܢ ܚܕ ܐܟܫܐ ܐܚܪܢܐ ܡܢ ܒܟܬܝܪܝܐ، ܒܟܬܝܪܝܐ ܝܬܝܬܐ ܕܬܪܣܝܬܐ ܟܝܡܝܬܐ ܝܠܗ ܒܟܬܝܪܝܐ ܕܐܝܬ ܠܗ ܡܨܝܬܐ ܠܦܠܛܐ ܕܬܘܩܒܐ ܡܢ ܚܦܪ̈ܐ ܦܠܙܝ̈ܐ ܒܐܘܪܚܐ ܕܐܟܣܬܐ ܕܗܘܠܐ ܟܝܡܝܝܐ ܓܘ ܐܗܐ ܚܦܪܐ. ܝܥܢܝ ܐܟܐ ܟܐ ܡܦܠܛܐ ܗܘܠܐ ܦܠܙܝܐ، ܟܐ ܡܦܠܛܐ ܬܘܩܒܐ ܡܢ ܚܦܪ̈ܐ ܦܠܙܝ̈ܐ ܐܘ ܐܟܫܐ ܐܚܪܢܐ ܡܢ ܒܟܬܝܪܝܐ. ܘܐܝܬܠܢ ܒܟܬܝܪܝܐ ܡܣܬܬܢܬܐ ܠܢܝܬܪܘܓܝܢ، طبعا ܝܠܗ ܒܟܬܝܪܝܐ ܟܐ ܡܣܬܬܐ ܠܢܝܬܪܘܓܝܢ. ܐܘ ܐܟܫܐ ܕܒܟܬܝܪܝܐ ܡܣܬܬܢܬܐ ܠܢܝܬܪܘܓܝܢ ܝܠܗ ܒܟܬܝܪܝܐ ܡܬܒܬ ܠܢ ܢܝܬܪܘܓܝܢ، ܡܬܒܬ ܠܢ ܡܢܕܝ نسبة ܢܝܬܪܘܓܝܢ ܓܘ ܓܘ. ܒܟܬܝܪܝܐ ܡܣܬܬܢܬܐ ܠܢܝܬܪܘܓܝܢ ܝܠܗ ܡܪܐ ܐܢܢܩܝܘܬܐ ܚܝܘܬܢܝܬܐ، ܒܚܡܘܬܐ ܠܢܨܚܢܐ ܕܪܒܐ ܡܢ ܛܟܣ̈ܐ ܡܚܕܘܪܝܐ، ܟܕ ܩܘܪܒܐ 80 ܓܘ ܡܐܐ ܡܢ ܐܪܥܐ ܡܬܘܪܣܐ ܝܠܗ ܡܢ ܗܘܦܐ ܕܢܝܬܪܘܓܝܢ. ܥܡ ܐܗܐ ܠܐ ܡܨܝ ܚܝܘܬܐ ܘܝܥܝܬܐ ܡܢ ܦܠܚܬܐ ܕܗܘܦܐ ܕܢܝܬܪܘܓܝܢ. ܝܥܢܝ ܐܝܐ ܒܟܬܝܪܝܐ ܡܣܬܬܢܬܐ ܠܢܝܬܪܘܓܝܢ ܡܬܒܬܐ ܠܢ نسبة ܢܝܬܪܘܓܝܢ ܓܘ ܐܪܥܐ، ܬܐ ܕܡܨܝ ܚܝܘܬܐ ܘܝܥܝܬܐ ܩܕ ܫܩܠܝ ܠܗ. فإذا ܡܬܒܬܐ ܠܢ نسبة ܢܝܬܪܘܓܝܢ ܓܘ ܐܪܥܐ. ܗܠ ܐܟܐ ܚܠܨܐ ܝܠܗ ܣܗܡܐ ܕ6، 1، ܕܝܠܗ ܡܚܟܘܝܐ ܒܣ ܕܐܟܫܐ ܕܒܟܬܝܪܝܐ ܘܒܣ ܕأنواع ܕܝܗ ܕܩܡ ܫܩܠܚ ܠܗܝ. ܒܐܬܚ ܐܠ ܣܗܡܐ ܕ6.2 ܕܝܠܗ ܝܘܠܦܢ ܒܟܬܝܪܝܐ. ܣܗܡܐ ܕ6.2 ܕܝܠܗ ܝܘܠܦܢ ܒܟܬܝܪܝܐ. ܟܠ ܡܢܕܝ ܕܪܣ ܒܟܬܝܪܝܐ، ܐܝܬܠܢ ܪܘܟܒܐ ܕܒܟܬܝܪܝܐ ܡܢ ܡܢܕܝ ܝܠܗ ܡܬܘܪܣܬܐ. ܬܪܣܐ ܒܟܬܝܪܝܐ ܒܐܣܟܡܐ ܓܘܢܝܐ ܡܢ ܓܘܕܐ ܟܘܪܬܢܝܐ ܘܚܠܒܐ ܟܘܪܬܢܝܐ ܘcytoplasm. ܓܘ ܚܕܟܡܐ ܒܟܬܝܪܝܐ ܐܝܬ ܪܘܟܒܐ ܦܪܝܫܐ ܐܝܟ ܒܘܓܐ ܓܘܝܐ ܘܨܡܕܐ ܘܚܠܒܐ ܒܪܝܐ. ܝܥܢܝ ܠܐ ܓܘ ܟܠܗ ܒܟܬܝܪܝܐ ܐܝܬܠܢ ܒܘܓܐ ܘܨܡܕܐ ܘܚܠܒܐ، ܓܘ ܚܕܟܡܐ ܡܢ ܒܟܬܝܪܝܐ، ܒܣ ܪܘܟܒܐ أساسي ܝܠܗ بشكل عام ܬܘܪܣܬܐ ܡܢ ܓܘܕܐ ܟܘܪܬܢܝܐ ܘܚܠܒܐ ܟܘܪܬܢܝܐ ܘcytoplasm. ܐܢܝ ܬܠܬܐ ܝܠܗ أساسي ܓܘ ܟܘܪܬܐ ܕܒܟܬܝܪܝܐ. ܐܝܬܠܢ ܓܘܕܐ ܟܘܪܬܢܝܐ. ܓܘܕܐ ܟܘܪܬܢܝܐ ܐܝܬ ܓܘ ܟܠ ܡܢ ܒܟܬܝܪܝܐ ܫܪܝܪܐ ܘܒܟܬܝܪܝܐ ܥܬܝܩܬܐ. ܐܡܝܪܢ ܐܝܬܠܢ ܬܪܝ أنواع ܡܢ ܒܟܬܝܪܝܐ، ܫܪܝܪܬܐ ܘܥܬܝܩܬܐ، ܬܪܬܢܐ ܐܝܬ ܒܗ ܓܘܕܐ ܟܘܪܬܢܝܐ. ܒܐܬܚ ܠܚܠܒܐ ܟܘܪܬܢܝܐ. ܚܠܒܐ ܟܘܪܬܢܝܐ ܕܟܘܪܬܐ، طبعا ܓܘܕܐ ܟܘܪܬܢܝܐ ܡܐܟ ܕܝܕܥܚ إنه ܠܐ ܓܘ ܟܠܗ ܟܘܪ̈ܬܐ ܝܗܘܐ موجود. ܟܘܪ̈ܬܐ ܕܒܪܢܫܐ ܠܝܬ ܠܗ ܓܘܕܐ ܟܘܪܬܢܝܐ، ܒܣ ܐܝܬ ܠܗ ܚܠܒܐ ܟܘܪܬܢܝܐ. ܒܣ ܟܘܪ̈ܬܐ ܕܒܟܬܝܪܝܐ، ܚܕܟܡܐ ܟܘܪ̈ܬܐ ܕܝܥܝܬܐ ܐܝܬ ܠܗ ܓܘܕܐ ܟܘܪܬܢܝܐ. ܒܐܬܚ ܠܚܠܒܐ ܟܘܪܬܢܝܐ. ܚܠܒܐ ܟܘܪܬܢܝܐ ܕܒܟܬܝܪܝܐ ܝܠܗ ܡܬܘܪܣܐ ܡܢ ܛܒܩܐ ܡܫܚܝܬܐ ܡܙܕܘܓܢܬܐ، ܕܡܐ ܓܘ ܪܘܟܒܐ ܚܠܒܐ ܟܘܪܬܢܝܐ ܠܒܪܝܐ ܚܝܐ ܫܪܝܪܐ ܕܓܪܘܡܐ. ܐܠܐ ܚܠܒܐ ܟܘܪܬܢܝܐ ܓܘ ܒܟܬܝܪܝܐ ܚܒܫ ܥܠ ܐܢܙܝܡܐ ܡܠܟܙܝ ܦܘܥܠܐ ܕܡܦܝܫܘܬܐ ܟܘܪܬܢܝܬܐ. ܝܥܢܝ ܬܡܐ ܐܢܐ ܚܠܒܐ ܟܘܪܬܢܝܐ ܓܘ ܒܟܬܝܪܝܐ ܡܐ ܡܗܝܪ؟ ܡܗܝܪ ܠܡܦܝܫܘܬܐ ܟܘܪܬܢܝܬܐ، ܡܗܝܪ ܠتنفس الخلية. ܫܩܠ ܠܢ ܡܦܝܫܘܬܐ ܟܘܪܬܢܝܬܐ ܓܘ ܦܣܘܩܐ ܕܦܕܠܐ، ܘܝܕܥ ܠܢ ܡܐ ܝܠܗ ܫܘܠܐ ܕܡܦܝܫܘܬܐ ܟܘܪܬܢܝܬܐ ܓܘ ܟܘܪܬܐ. ܘܟܕ ܒܟܬܝܪܝܐ ܠܐ ܝܠܗ ܡܙܘܕܬܐ ܡܝܬܘܟܘܢܕܪܝܐ، ܡܦܠܚܐ ܚܠܒܐ ܟܘܪܬܢܝܐ ܠܡܦܪܝܬܐ ܕܢܚܘܬܐ ܕܩܢܛܪܢܬܐ ܠܦܪܘܬܘܢ̈ܬܐ، ܘܫܬܐ ܫܪܪܬܐ ܕܥܡܠܝܬܐ ܕܡܦܝܫܘܬܐ ܟܘܪܬܢܝܬܐ، ܝܢ ܡܫܪܪܐ ܥܡܠܝܬܐ ܕܡܦܝܫܘܬܐ ܟܘܪܬܢܝܬܐ. ܐܝܬܠܢ ܠܐܟܐ ܣܘܪܓܕܐ ܝܠܗ ܪܒܐ مهم، ܟܠ ܪܘܟܒܐ ܝܠܗ ܫܘܠܐ ܕܝܗ ܡܢܕܝ ܝܠܗ. ܐܝܬܠܢ ܓܘܕܐ ܟܘܪܬܢܝܐ، ܟܐ ܢܛܪ ܟܘܪܬܐ ܘܝܗܒܠ ܠܗ ܐܣܟܡܐ. ܚܠܒܐ ܒܪܝܐ، ܟܐ ܢܛܪ ܟܘܪܬܐ ܡܢ ܚܕܟܡܐ ܕܪܩܘܒܠܝ̈ܐ ܚܝܘܬܢܝ̈ܐ، وهكذا. ܟܠ ܚܕ ܡܢ ܕܐܢܝ ܐܕܫܐ ܟܠ ܚܕ ܡܢܝܗܝ ܫܘܠܐ ܕܝܗ ܡܢܕܝ ܝܠܗ. ܐܘܐ ܣܘܪܓܕܐ ܝܠܗ ܪܒܐ ܪܒܐ ܐܢܢܩܝܐ ܠܟܠ ܚܒܝܫܬܐ ܕܟܒܪܬܐ ܕܒܟܬܝܪܝܐ، ܟܠ ܚܕ ܡܢܝܗܝ ܡܐ ܦܠܚ. ܬܡܐ ܐܝܬܠܢ ܚܠܒܐ ܒܪܝܐ ܢܛܪ ܟܒܪܬܐ ܡܢ ܚܕܟܡܐ ܕܪܩܘܒܠܝ̈ܐ ܚܝܘܬܢܝ̈ܐ. ܚܠܒܐ ܟܒܪܬܢܝܐ ܡܬܟܐ ܕܙܘܥܐ ܕܡܘܒܠܢܘܬܐ ܕܗܘܠܐ ܡܢ ܘܠܟܒܪܬܐ، ܝܥܢܝ نقل ܕܗܘܠܐ ܡܢ ܟܒܪܬܐ ܘنقل ܕܗܘܠܐ ܠܟܒܪܬܐ. ܘܐܢܝ ܝܠܗ ܐܢܢܩܝܐ ܠܦܝܫܘܬܐ ܟܒܪܬܢܝܬܐ. Cytoplasm ܚܒܫ ܥܠ ܚܡܘܨܐ ܓܪܡܝܐ DNA ܘܥܠ ܪܝܒܘܣܘܡܐ ܡܪܟܒܐ ܗܕܡܝܐ ܠܫܪܪܬܐ ܕܥܡܠܝܬܐ ܕܚܝܘܬܐ. فإذا ܐܢ ܡܝܬܚ ܠܗ سؤال، فراغ ܚܒܫ ܥܠ ܚܡܘܨܐ ܓܪܡܝܐ DNA ܝܠܗ cytoplasm. Chromosome ܡܢ ܫܡܐ ܕܝܗ ܐܚܢܢ ܝܕܥܚ ܟܠ chromosome ܝܛܥܢ ܝܕܥܬܐ ܝܪܬܘܬܢܝܐ، فإذا ܐܦ ܐܟܐ ܝܛܥܢ ܝܕܥܬܐ ܝܪܬܘܬܢܝܐ. Plasmid ܚܒܫ ܥܠ ܚܕܟܡܐ ܓܝܢܐ ܦܠܝܛܐ ܡܢ ܬܢܝܬܐ ܡܚܝܕܢܬܐ ܝܪܬܘܬܢܝܬܐ. Plasmid ܝܠܗ إعادة الوراثة، إعادة الوراثة ܝܦܠܛ ܡܢ ܕܝܗ plasmid. ܨܡܕܐ ܘܛܒܩܐ ܕܗܘܠܐ ܢܛܪܝ ܟܒܪܬܐ ܘܡܥܕܪܝ ܥܠ ܕܒܫܬܐ ܒܫܛܚܐ ܐܚܪܢܐ. ܐܘܐ ܨܡܕܐ ܡܥܕܪܐ ܟܒܪܬܐ ܥܠ ܕܒܫܬܐ ܒܫܛܚܐ ܐܚܪܢܐ. ܬܚܪܘܬܘ ܟܒܪܬܐ ܕvirus، ܗܡ ܪܘܟܒܐ ܕvirus ܗܡ ܐܝܬ ܗܘܐ ܠܢ ܨܡܕܐ. ܒܘܓܐ ܓܘܝܐ ܢܛܪܝ ܟܒܪܬܐ ܡܢ ܐܝܟܢܝܘܬܐ ܥܦܫܝܢܐ ܕܩܢܛܪܢܬܐ ܠܟܪܘܟܝܐ ܡܚܕܘܪܝܐ ܐܝܟ ܚܡܝܡܘܬܐ ܘܒܪܝܙܘܬܐ. مثلا ܗܘܝܐ ܟܒܪܬܐ ܓܘ ܚܕ ܕܘܟܬܐ ܐܝܒܗ ܒܪܝܙܘܬܐ ܪܒܐ، ܚܕ ܕܘܟܬܐ ܒܪܝܙܬܐ. فإذا ܒܘܓܐ ܓܘܝܐ ܝܢܐ ܢܛܪܐ ܡܢ ܕܐܝܐ ܒܪܝܙܘܬܐ. ܡܣܬܘܢܝܬܐ ܡܥܕܪܝ ܟܒܪܬܐ ܥܠ ܕܒܫܬܐ ܒܫܛܚܐ ܐܚܪܢܐ، ܘܐܢܝ ܝܠܗ ܐܢܢܩܝܐ ܓܘ ܥܡܠܝܬܐ ܕܬܢܝܬܐ. ܐܦ ܐܝܐ ܕܒܫܐ، ܡܣܬܘܢܝܬܐ ܕܒܫܐ ܓܘ ܫܛܚܐ ܐܚܪܢܐ ܡܐܟ ܨܡܕܐ بالضبط. ܫܒܛܐ ܡܥܕܪ ܥܠ ܙܘܥܐ ܕܒܟܬܝܪܝܐ. ܫܒܛܐ ܝܡܗܝܪ ܐܘ ܝܡܣܥܕ ܠܙܘܥܐ ܕܒܟܬܝܪܝܐ. فإذا ܒܟܬܝܪܝܐ ܝܡܚܪܟܐ ܡܨܥܝܘܬܐ ܕܫܒܛܐ. ܐܢܐ ܕܝܠܗ ܦܝܫܐ cytoplasm ܘܨܡܕܐ، ܘܐܢܐ ܟܠܗ ܝܠܗ شرح ܕܝܗܝ ܪܒܐ واضح ܓܘ ܣܘܪܓܕܐ. ܒܐܬܚ ܐܠ ܬܪܣܝܬܐ ܘܪܘܝܐ. ܬܪܣܝܬܐ ܘܪܘܝܐ ܕܒܟܬܝܪܝܐ. ܡܛܘܝ ܪܘܝܐ ܒܟܬܝܪܝܐ ܘܡܛܘܝ ܡܬܪܣܐ. ممكن ܕܗܘܝܐ ܒܟܬܝܪܝܐ ܝܬܝܬܐ ܕܬܪܣܝܬܐ ܐܘ ܠܐ ܝܬܝܬܐ ܕܬܪܣܝܬܐ. ܡܢ ܫܡܐ ܕܝܗ ܝܬܝܬܐ ܕܬܪܣܝܬܐ ܝܥܒܕܐ ܬܘܪܣܝܐ ܕܝܗ ܒܓܢܗ ܕܝܗ، ܠܐ ܝܬܝܬܐ ܕܬܪܣܝܬܐ ܠܐ ܡܬܪܣܐ ܬܘܪܣܝܐ ܕܝܗ ܒܓܢܗ ܕܝܗ. ܒܟܬܝܪܝܐ ܠܐ ܝܬܝܬܐ ܕܬܪܣܝܬܐ ܡܦܠܚܐ ܗܘܠܐ ܗܕܡܝܐ ܡܒܘܥܐ ܠܬܪܣܝܬܐ، ܦܝܫܐ ܩܪܝܬܐ ܒܟܬܝܪܝܐ ܡܚܕܬܢܬܐ. ܐܝ ܕܠܐ ܝܠܗ ܝܬܝܬܐ ܕܬܪܣܝܬܐ، ܕܠܐ ܡܦܪܝܐ ܬܘܪܣܝܐ ܒܓܢܗ ܕܝܗ، ܝܠܗ ܫܡܐ ܕܝܗ ܒܟܬܝܪܝܐ ܡܚܕܬܢܬܐ. ܒܟܬܝܪܝܐ ܝܬܝܬܐ ܕܬܪܣܝܬܐ ܩܢܝܐ ܥܠ ܬܘܩܦܐ ܡܢ ܒܗܪܐ ܕܫܡܫܐ ܐܘ ܡܢ ܚܦܪܐ ܦܠܙܝܐ. ܐܘܐ ܝܠܗ فرق ܒܝܢ ܒܟܬܝܪܝܐ ܝܬܝܬܐ ܘܠܐ ܝܬܝܬܐ ܕܬܪܣܝܬܐ. ܒܐܬܚ ܠܐܟܐ ܐܝܬܠܢ ܚܕܟܡܐ ܡܢ ܒܟܬܝܪܝܐ ܪܘܝ ܥܠ ܨܘܪܬܐ ܒܘܫ ܛܒܬܐ ܓܘ ܕܪܓܐ ܕܚܡܝܡܘܬܐ ܩܪܝܪܬܐ. ܝܥܢܝ ܚܕܟܡܐ ܒܟܬܝܪܝܐ ܟܡܐ ܕܗܘܝܐ ܕܪܓܐ ܕܚܡܝܡܘܬܐ ܩܪܝܪܬܐ ܬܡܐ ܝܪܘܝ. ܘܚܕܟܡܐ ܒܟܬܝܪܝܐ بالعكس، ܒܚܙܚ إنه ܗܠܐ ܒܟܬܝܪܝܐ ܐܚܪܢܐ ܐܝܟܐ ܝܠܗ ܪܘܝܐ؟ ܐܝܓܗ ܕܙܝܕܐ ܕܪܓܐ ܕܚܡܝܡܘܬܐ ܡܢ 20 ܘ40 ܕܪܓܐ ܡܝܐ. ܘܚܕܟܡܐ ܐܢܫ̈ܐ ܕܒܟܬܝܪܝܐ ܝܠܗ ܡܚܒܢܐ ܕܪܓܐ ܕܚܡܝܡܘܬܐ ܪܒܐ ܥܠܝܬܐ، ܝܥܢܝ ܐܝܟܐ ܝܪܘܝ؟ ܝܪܘܝ ܡܢ 40 ܕܪܓܐ ܡܝܐ ܗܠ 1100 ܕܪܓܐ ܡܝܐ. فإذا ܐܝܬܠܢ ܒܟܬܝܪܝܐ ܡܚܒܢܐ ܠܩܪܝܪܘܬܐ، ܒܟܬܝܪܝܐ ܡܚܒܢܐ ܠܕܪܓܐ ܕܚܡܝܡܘܬܐ، ܘܒܟܬܝܪܝܐ ܡܚܒܢܐ ܠܕܪܓܐ ܕܚܡܝܡܘܬܐ ܥܠܝܬܐ ܪܒܐ. ܒܐܬܚ ܦܪܝܬܐ ܘܬܢܝܬܐ ܕܡܚܝܕܢܬܐ ܝܪܬܘܬܢܝܬܐ. ܡܛܘܝ ܦܪܝ ܒܟܬܝܪܝܐ؟ ܝܦܪܝ ܒܐܘܪܚܐ ܕܫܛܪܐ ܬܪܝܢܐ، طبعا ܠܐ ܝܠܗ ܦܪܝܬܐ ܓܢܣܝܬܐ ܟܣܠܗ، ܝܠܗ ܦܪܝܬܐ ܕܫܛܪܐ ܬܪܝܢܐ، ܒܐܘܪܚܐ ܕܬܠܬܐ ܡܢܕܝܢ̈ܐ. ܘܩܕܡܝܐ ܝܠܗ ܬܐܘܡܘܬܐ، ܬܐܘܡܘܬܐ ܝܠܗ ܬܘܐܡܐ. ܡܢ ܫܡܐ ܕܝܗ ܝܠܗ، ܐܝܓܗ ܕܬܪܝ ܗܘܝ ܬܘܐܡ، ܬܘܐܡܐ ܡܢܕܝ ܝܠܗ؟ ܐܝܓܗ ܕܬܪܝ ܗܘܝ ܬܘܐܡ ܝܗܘܐ ܠܗ تقريبا نفس الصفات. ܠܐ، تقريبا ܝܗܘܐ ܠܗ نفس الصفات. ܦܬܐܘܡܘܬܐ ܝܠܗ ܥܡܠܝܬܐ ܕܡܡܛܐ ܠܕܒܫܬܐ ܕܬܪܝ ܢܟܒܪ̈ܬܐ ܒܟܬܝܪ̈ܝܐ ܘܫܘܢܝܐ ܕܗܘܠܐ ܝܪܬܘܬܢܝܐ ܡܢ ܟܒܪܬܐ ܠܐܚܪܬܐ. ܝܥܢܝ ܝܡܫܢܐ ܗܘܠܐ ܝܪܬܘܬܢܝܐ ܕܝܠܗ DNA ܡܢ ܟܒܪܬܐ ܠܐܚܪܬܐ ܓܘ ܬܐܘܡܘܬܐ. وطبعا ܡܬܪܣܝ ܬܪܝ ܟܒܪ̈ܬܐ ܕܒܝܫ̈ܐ ܡܥܒܪܐ ܒܝܢܬܝܗܝ ܡܫܡܗܐ ܓܫܪܐ ܕܬܐܘܡܘܬܐ. ܐܢ ܡܢ ܫܡܚ ܬܐܘܡܘܬܐ ܝܥܢܝ ܐܝܬܠܢ ܬܪܝ ܟܒܪ̈ܬܐ، ܐܝܬܠܢ ܬܪܝ ܟܒܪ̈ܬܐ ܕܒܝܫ̈ܐ، ܬܪܝ ܟܒܪ̈ܬܐ ܒܟܬܝܪ̈ܝܐ ܕܒܝܫ̈ܐ، ܝܡܡܛܐ ܒܝܢܝܗܝ ܚܕ ܓܫܪܐ، ܘܐܘܐ ܓܫܪܐ ܝܡܡܛܐ ܗܘܠܐ ܝܪܬܘܬܢܝܐ، ܘܒܐܘܪܚܐ ܡܫܢܝ ܝܕܥܬܐ ܝܪܬܘܬܢܝܐ. أكيد ܡܢ ܡܡܛܐ ܗܘܠܐ ܝܪܬܘܬܢܝܐ ܝܥܢܝ صفات وراثية ܟܠܗ ܡܫܢܘܝܐ ܝܠܗ ܡܢ ܟܒܪܬܐ ܠܟܒܪܬܐ ܐܚܪܬܐ. ܐܘܪܚܐ ܕܬܪܝ ܝܠܗ ܫܚܠܦܬܐ، ܝܠܗ ܥܡܠܝܬܐ ܗܝ ܕܫܩܠܐ ܓܘܗ ܟܒܪܬܐ ܒܟܬܝܪܝܬܐ DNA ܡܢ ܟܘܪܬܐ ܒܟܬܝܪܝܬܐ ܡܝܬܬܐ ܫܒܒܬܐ. ܓܘ ܫܚܠܦܬܐ ܝܠܗ تبادل، ܝܥܢܝ ܐܝܬܠܢ ܬܪܝܢ ܟܘܪ̈ܬܐ ܒܟܬܝܪ̈ܝܐ، ܚܕ ܡܢܗ ܝܠܗ ܚܝܬܐ، ܚܕ ܡܢܗ ܝܠܗ على قيد الحياة، ܐܝ ܒܟܬܝܪܝܐ ܐܚܪܬܐ ܝܠܗ ܡܝܬܬܐ. ܦܐ ܐܝ ܒܟܬܝܪܝܐ ܕܝܠܗ ܚܝܐ ܒܫܩܠܐ DNA ܡܢ ܒܟܬܝܪܝܐ ܕܝܠܗ ܡܝܬܬܐ. ܟܕ ܚܒܛܝ ܚܡܘܨܐ ܕܟܘܪ̈ܬܐ ܡܝ̈ܬܐ ܒDNA ܟܘܪ̈ܬܐ ܚܕܬܐ، ܘܓܕܫ ܫܘܚܠܦܐ ܓܘ ܝܕܥܬܐ ܝܪܬܘܬܢܝܐ ܠܒܟܬܝܪܝܐ ܚܝܐ، ܝܥܢܝ ܦܐܫ ܚܒܝܚܐ DNA ܕܒܟܬܝܪܝܐ ܡܝܬܬܐ ܡܢ DNA ܕܒܟܬܝܪܝܐ ܚܕܬܐ. ܡܘܒܠܢܘܬܐ تختلف عن ܫܚܠܦܬܐ وتختلف عن ܬܐܘܡܘܬܐ. ܡܘܒܠܢܘܬܐ ܝܠܗ ܥܡܠܝܬܐ ܕܒܪܐ ܓܘܗ ܡܦܠܚܬܐ ܕvirus ܠܡܘܒܠܢܘܬܐ ܕDNA ܡܢ ܟܘܪܬܐ ܒܟܬܝܪܝܬܐ ܠܟܘܪܬܐ ܒܟܬܝܪܝܬܐ ܐܚܪܬܐ. ܝܥܢܝ ܐܘܐ virus ܟܐ ܡܫܢܐ DNA، ܟܐ ܡܫܢܐ DNA ܝܪܬܘܬܢܝܐ ܡܢ ܟܘܪܬܐ ܠܟܘܪܬܐ ܐܚܪܬܐ، ܩܐܡ ܡܫܢܘܝܐ ܝܠܗ DNA ܡܢ ܟܘܪܬܐ ܠܟܘܪܬܐ ܐܚܪܬܐ. ܟܕ ܥܕܢܐ ܕܣܦܩ virus ܐܟܠܢܐ ܠܒܟܬܝܪܝܐ ܟܘܪܬܐ ܒܟܬܝܪܝܬܐ، ܡܨܐ ܫܩܠ ܡܢܗ DNA، ܟܐ ܡܫܢܐ ܠܗ ܠܟܘܪܬܐ ܒܟܬܝܪܝܬܐ ܐܚܪܬܐ ܥܕܢܐ ܕܣܦܩ ܐܠܗ. ܝܥܢܝ ܟܐ ܥܒܪ virus ܒܟܘܪܬܐ، ܟܐ ܫܩܠ ܡܢܗ ܕܝܗ DNA، ܟܐ ܡܫܢܐ ܠܗ ܠܚܕ ܟܘܪܬܐ ܐܚܪܬܐ. ܐܝܬܠܢ ܣܗܡܐ ܕ6.3 ܕܝܠܗ ܐܣܘܪܐ ܕܒܟܬܝܪܝܐ ܒܒܪܢܫܐ. ܡܢܕܝ ܝܠܗ ربط ܕܒܟܬܝܪܝܐ ܒܒܪܢܫܐ؟ ܠܒܟܬܝܪܝܐ ܓܪܐ ܓܘ ܛܘܝܒܐ ܕܬܘܪܣܝܐ ܘܓܘ ܥܡܠܝܬ̈ܐ ܐܣܝܪ̈ܐ ܒܟܪܘܟܝܐ ܡܚܕܘܪܝܐ ܘܓܘ ܥܡܠܝܬ̈ܐ ܟܝܡܝܝ̈ܐ ܡܦܠܛܐ ܕܚܦܪ̈ܐ ܘܗܘܠܐ ܩܕܡܝܐ. ܐܝܐ ܝܠܗ ܐܣܘܪܐ ܕܒܟܬܝܪܝܐ ܒܒܪܢܫܐ. ܒܐܬܚ ܐܠ ܕܡܪܥܐ ܒܟܬܝܪܝܐ، ܪܒܐ ܝܘܚ ܫܡܝܥܐ إنه ܐܝܬܢ ܡܪܥܐ ܒܟܬܝܪܝܐ ܪܒܐ. ܕܪܫܬܐ ܝܘܠܦܢܝܬܐ ܠܡܒܪܝܢܐ ܕܡܪܥܐ ܫܡܗܐ ܝܘܠܦܢ ܡܪܥܐ. ܟܠ ܕܪܫܬܐ ܕܡܒܪܝܢܐ ܕܡܪܥܐ ܫܡܐ ܕܝܗ ܝܠܗ ܝܘܠܦܢ ܡܪܥܐ. ܦܝܫܐ ܡܫܡܗܬܐ ܒܟܬܝܪܝܐ ܕܡܒܪܐ ܡܪܥܐ ܒܟܬܝܪܝܐ ܡܪܥܝܬܐ. ܘܐܝܐ ܝܠܗ ܡܒܪܐ ܚܕܟܡܐ ܡܪܥܐ. ܒܟܬܝܪܝܐ ܡܪܥܝܬܐ ܝܠܗ ܒܟܬܝܪܝܐ ܕܡܒܪܐ ܚܕܟܡܐ ܡܪܥܐ. ܒܐܬܚ ܐܠ ܕܪܩܘܒܠܝܐ ܚܝܘܬܢܝܐ. ܐܦ ܓܘ ܒܟܬܝܪܝܐ ܐܝܬܠܢ antibiotics، ܐܝܬܠܢ ܕܪܩܘܒܠܝܐ ܚܝܘܬܢܝܐ ܡܐܟ ܕܐܝܬܠܢ ܓܘ virus، ܐܠܐ ܓܘ ܒܟܬܝܪܝܐ ܝܠܗ مختلف. ܕܪܩܘܒܠܝܐ ܚܝܘܬܢܝܐ ܝܠܗ ܕܪܡܢܐ ܟܕܫܝ ܒܟܬܝܪܝܐ ܒܐܘܪܚܐ ܕܡܟܠܝܬܐ ܕܫܬܐ ܟܘܪܬܐ ܙܢܢܝܐ ܓܘ ܒܟܬܝܪܝܐ. ܝܥܢܝ ܐܝܓܗ ܕܫܩܠܚ ܕܪܩܘܒܠܝܐ ܚܝܘܬܢܝܐ، ܐܝܓܗ ܕܫܩܠܚ antibiotic، ܟܐ ܡܟܠܐ ܠܗ ܦܘܠܚܢܐ ܕܒܟܬܝܪܝܐ. ܝܥܢܝ ܐܢ ܗܘܝܐ ܒܟܬܝܪܝܐ ܓܘ ܓܘܫܡܝ، ܦܝܕ ܠܝ antibiotic. ܒܣ ܐܢ ܗܘܐ virus ܓܘ ܓܘܫܡܝ، ܠܐ ܦܝܕ ܠܝ ܟܡܐ ܕܫܩܠܢ antibiotic. ܒܣ ܟܡܐ ܕܗܘܐ ܠܝ ܒܟܬܝܪܝܐ ܓܘ ܓܘܫܡܝ، antibiotic ܦܝܕ ܘܡܟܠܐ ܦܘܠܚܢܐ ܕܝܗ. ܦܐ ܐܝܐ ܝܠܗ ܫܘܠܐ ܕantibiotic، ܝܢ ܫܘܠܐ ܕܕܪܩܘܒܠܝܐ ܚܝܘܬܢܝܐ. ܚܕ ܡܢ ܐܢܫ̈ܐ ܕantibiotic ܝܠܗ penicillin. ܚܕ ܡܢ ܐܢܫ̈ܐ ܕantibiotic، ܕܪܩܘܒܠܝܐ ܚܝܘܬܢܝܐ، ܝܠܗ penicillin. ܒܐܬܚ ܐܠ ܕܥܘܙܝܐ ܕܕܪܩܘܒܠܝܐ ܚܝܘܬܢܝܐ. طبعا ܚܕܟܡܐ ܒܟܬܝܪܝܐ أكيد ܐܝܓܗ ܕܫܩܠܝ ܕܪܩܘܒܠܝܐ ܚܝܘܬܢܝܐ، ܝܥܢܝ ܐܝܓܗ ܕܫܩܠܝ antibiotic، ܟܐ ܩܝܡܝ، ܟܐ ܡܝܬܝ، ܝܥܢܝ ܒܛܠ ܦܘܠܚܢܝܗܝ، ܝܥܢܝ ܟܠܐ ܦܘܠܚܢܝܗܝ. ܒܣ ܚܕܟܡܐ ܐܢܫ̈ܐ ܐܚܪ̈ܢܐ ܡܢ ܒܟܬܝܪܝܐ ܠܐ، ܐܝܬܠܗܘܢ ܥܘܙܝܐ ܕܕܪܩܘܒܠܝܐ ܚܝܘܬܢܝܐ. ܡܘܕܝ ܝܥܢܝ ܥܘܙܝܐ؟ ܝܥܢܝ ܟܐ ܟܠܝ ضد ܕܐܘܐ ܕܪܩܘܒܠܝܐ ܚܝܘܬܢܝܐ، ܘܒܪܝ ܫܘܪܝܬܐ ܘܪܘܝܐ ܟܢܘܫܬܐ ܚܝܘܬܢܝܬܐ ܡܪܥ ܥܘܙܝܐ ܒܐܘܪܚܐ ܕܦܪܝܬܐ ܘܬܢܝܬܐ ܡܚܝܕܢܬܐ. ܝܥܢܝ ܟܐ ܒܪܐ ܥܘܙܝܐ، ܟܐ ܒܪܐ تضاد ܡܢ ܕܐܝܐ ܒܟܬܝܪܝܐ ܟܠܝܐ ܕܪܩܘܒܠ ܕܪܩܘܒܠܝܐ ܚܝܘܬܢܝܐ، ܟܠܝܐ ܕܪܩܘܒܠ antibiotic، ܘܡܣܝܛܪܐ ܐܠ ܕܝܗ، ܘܟܐ ܒܪܝܐ ܫܘܪܝܬܐ ܪܒܐ. ولهذا ܪܒܐ ܓܗ̈ܐ ܐܝܓܗ ܕمثلا ܡܪܚ ܫܩܠܚ antibiotic ܒܚܙܚ ܠܝܬܢ فائدة، لأنه ܐܝܐ ܒܟܬܝܪܝܐ ܡܬܓܠܒ ܠܗ ܥܠ ܕܐܘܐ antibiotic. ܐܝܬܠܢ ܒܟܬܝܪܝܐ ܡܘܬܪܢܬܐ. طبعا ܒܟܬܝܪܝܐ ܪܒܐ ܓܗ̈ܐ ܝܠܗ مفيدة، ܪܒܐ ܟܐ ܣܢܩܚ ܐܠ ܕܝܗ. ܬܥܒܕܐ ܒܟܬܝܪܝܐ ܓܘ ܚܝܘܬܢ ܒܐܘܪ̈ܚܬܐ ܡܣܝܡܢ̈ܐ ܣܓܝܐ̈ܐ، ܝܥܢܝ ܐܬܐ ܠܢ سؤال ܡܕܟܪ ܚܕܟܡܐ ܡܢ ܐܘܪ̈ܚܬܐ ܡܣܝܡܢ̈ܐ ܬܥܒܕܐ ܒܕܝܗ ܒܟܬܝܪܝܐ ܓܘ ܚܝܘܬܢ. ܪܒܐ ܐܘܪ̈ܚܬܐ ܐܝܬܠܢ. ܓܘ ܣܡܣܡܐ ܕܡܝ̈ܐ ܕܡܪܕܝܐ، ܐܝܓܗ ܕܐܬܚ تصفية ܕܡܝ̈ܐ، ܟܐ ܥܒܪܐ ܒܟܬܝܪܝܐ ܚܕ دور ܪܒܐ ܓܘܪܐ، ܚܕ ܓܪܐ ܪܒܐ ܐܢܢܩܝܐ ܓܘ تصفية ܕܡܝ̈ܐ. ܩܐ ܛܘܦܣܐ ܩܝܡܐ ܒܟܬܝܪܝܐ ܦܬܦܬܐ ܕܦܝܫܢ̈ܐ ܕܗܘܠܐ ܗܕܡܝܐ ܓܘ ܝܥܝܬ̈ܐ ܡܝ̈ܬܐ ܓܘ ܣܠܝܬ̈ܐ ܕܚܝܘܬܐ. ܐܦ ܐܝܐ ܟܐ ܦܬܦܬܐ ܗܘܠܐ ܘܡܪܟܒܐ ܗܕܡܝܐ ܓܘ ܝܥܝܬ̈ܐ ܡܝ̈ܬܐ. ܘܐܝܬܠܢ ܬܢܝܐ ܚܘܕܪܐ ܕكربون ܘنيتروجين، ܘܫܚܠܦܐ ܒܟܬܝܪܝܐ ܕܡܝ̈ܐ ܡܘܒܕܐ ܠܡܪܟܒܐ ܗܕܡܝܐ ܦܫܝܛܘܬܐ. ܘܐܝܬܠܢ ܚܕ فائدة ܐܚܪܬܐ، ܡܨܝܢܐ ܥܠ ܣܬܬܐ ܕܬܪܝܢܐ ثاني أكسيد الكربون ܡܦܪܝܬܐ ܕܡܪܟܒܐ ܗܕܡܝܐ، ܝܥܢܝ ܡܣܬܬܐ ܬܪܝܢܐ ثاني أكسيد الكربون ܘܡܦܪܝܐ ܠܢ ܡܪܟܒܐ ܗܕܡܝܐ. ܒܟܬܝܪܝܐ ܡܘܬܪܢܬܐ ܐܦ ܓܘ ܡܦܪܝܬܐ ܕܬܘܪܣܝܐ ܘܣܡܣܡܬܐ. ܓܘ تحضير ܕܬܘܪܣܝܐ، ܓܘ معالجة ܕܬܘܪܣܝܐ. ܩܐ ܛܘܦܣܐ ܐܝܬܠܢ ܐܝܓܗ ܕܡܚܘܠܚ ܡܢ ܚܠܝܐ ܠܡܣܬܐ، ܝܢ ܡܢ ܡܣܬܐ ܠܓܘܒܬܐ، ܐܝ ܟܠܗ ܝܠܗ ܒܟܬܝܪܝܐ. ܝܠܗ ܒܟܬܝܪܝܐ ܡܚܘܠܐ ܠܢ ܡܢ ܚܠܝܐ ܠܡܣܬܐ ܘܡܢ ܡܣܬܐ ܠܓܘܒܬܐ وإلى آخره. ܐܝܬܠܢ ܦܝܫܐ ܡܘܦܠܚܐ ܒܟܬܝܪܝܐ ܐܦ ܓܘ ܡܦܪܝܬܐ ܟܝܡܝܝܬܐ ܨܢܘܥܬܢܝܬܐ، ܡܦܪܝ ܗܘܠܐ ܟܝܡܝܝܐ ܗܕܡܝܐ ܘܝܩܕܐ، ܘܚܕܟܡܐ ܡܢܝܗܝ ܡܘܬܪܢܐ ܝܠܗ ܓܘ ܦܠܛܬܐ ܕܚܦܪ̈ܐ ܦܠܙܝ̈ܐ ܡܢ ܥܘܒܐ ܕܐܪܥܐ. ܐܝܓܗ ܕܡܦܠܛܚ ܚܦܪ̈ܐ ܦܠܙܝ̈ܐ ܡܢ ܐܪܥܐ، ܡܦܠܚܚ ܒܟܬܝܪܝܐ، ܘܓܘ ܬܢܝܬܐ ܕܢܦܛܐ، ܐܝܓܗ ܕܥܒܕܚ إعادة تصنيع النفط. طبعا ܪܒܐ ܡܢܕܝܢ̈ܐ ܐܝܬܠܢ ܓܘ ܦܘܠܚܢܐ ܕܕܟܝܬܐ ܥܕܢܐ ܕܓܕܫܬܐ ܕܓܘܢܚ̈ܐ ܡܚܕܘܪܝܐ ܡܢ ܥܠܬܐ ܕܒܪܢܫܐ، ܐܝܟ ܗܘܠܐ ܟܝܡܝܝܐ ܘܢܘܛܐ. ܐܝܓܗ ܕܝܗܘܐ ܠܢ خلل إنه ܒܪܢܫܐ ܥܒܝܕ ܠܗ ܡܐܟ ܢܘܛܐ، ܡܐܟ ܗܘܠܐ ܟܝܡܝܝܐ، ܡܢܝ ܥܒܕ ܠܢ إنقاذ ܠܐܟܐ، ܡܢܝ ܚܠܨ ܠܢ ܡܢ ܕܐܢܝ ܗܘܠܐ ܟܝܡܝܝܐ؟ ܝܠܗ ܒܟܬܝܪܝܐ. ܗܠ ܠܐܟܐ ܚܠܨܐ ܝܠܗ ܦܣܘܩܐ ܕܐܫܬܐ طلاب. ܦܣܘܩܐ ܕܐܫܬܐ ܝܠܗ نهاية كورس الأول. ܦܣܘܩܐ ܕܐܫܬܐ ܝܠܘܦ̈ܐ ܝܠܗ نهاية كورس الأول. ܬܡܐ ܝܚܠܨ كورس ܩܕܡܝܐ. كورس ܩܕܡܝܐ ܝܠܗ ܐܫܬܐ ܦܣܘܩ̈ܐ، ܘܐܘܐ ܝܠܗ نهاية ܕكورس ܩܕܡܝܐ.